ႁႃး။ ပေႃးၼၼ်ၼႆႉ ၼႆႉၼေႃႈ။ ဢိူဝ်ႈ ယၢင်ႇလွၼ်ႉၸိူင်ႉၼႆ သူဢမ်ႇလပ်းၼွၼ်းၼႃႇၼႆႉ တီႈၵွင်မူးသူၼႆႉၵေႃႈ ႁင်းသုင်ၼႃႇၼႆႉ တင်းဢဝ်လူႇလႅၼ်ႈတိၼ်ၵၼ်ၼႆႉ ၼႆႉၼႃႇ ၼေႃႈ။ ပေႃးဝႆႉ။ ဝႃႈၸိူင်ႉၼႆ ၶိင်ႇပိူၼ်ႈလပ်းပိူၼ်ႈၼွၼ်း ၶိင်ႇပိူၼ်ႈၼွၼ်းၼႆႉဢႃႈ။ ပိူၼ်ႈလပ်းပိူၼ်ႈၼွၼ်း ပိူၼ်ႈၼွၼ်းၵေႃႈ ပိူၼ်ႈၼွၼ်းၼႃႇ ပိူၼ်ႈၼွၼ်း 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 ပိူၼ်ႈၼွၼ်းၵေႃႈ ပိူၼ်ႈၼွၼ်း ပိူၼ်ႈၼွၼ်း ပိူၼ်ႈၼွၼ်းၵေႃႈ။ ပိူၼ်ႈၼွၼ်းၵေႃႈ ပိူၼ်ႈၼွၼ်းၵေႃႈ ဢၼ်ၼၢဝ်ၵူၼ်းထဝ်ႈဢိတ်းၵႃႈ။ ၶႂ်ႈလႅၼ်ႈၶႃၵေႃႈလႆႈ။ ၶႂ်ႈလႅၼ်ႈၶႃၵေႃႈ ၵူၼ်းမူၼ်ႈမူၼ်ႈ။ ၶႂ်ႈလႅၼ်ႈၶႃၵေႃႈ ၶႂ်ႈလႅၼ်ႈၶႃၵေႃႈ။ ၶႂ်ႈလႅၼ်ႈၶႃၵေႃႈ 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 လႅၼ်ႈၶႃၵေႃႈ ၶႂ်ႈလႅၼ်ႈၶႃၵေႃႈ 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 ၶႂ်ႈလႅၼ်ႈၶႃၵေႃႈ။ ၵၼ်ၼွၼ်းတူၺ်း။ ဢိူဝ်ႈ ၼႆႉ ၼွၼ်းတၢမ်ႁႃပုၼ်ႉ ၼွၼ်းငေႃးၶႃ ပိူၼ်ႈလူဝ်ႇၼင်ႈတၢင်းလီၼႆႉ။ ဢိူဝ်ႈ ၼႃႇ။ ဢႃႇ ၼင်ႈတူၺ်းႁူးမႃး သူမႃးဢဝ်ၼႃႇ။ ယႃႇၼွၼ်းတႄႉၼႃႇ ၼွၼ်းတႄႉၼႃႇ။ ၵေႃႈၼၼ်ႉၼၼ်ႉၼႃႇ။ ၵူၼ်းၼွၼ်းလပ်းတႄႉလႄႈ ႁိုဝ်ႁူႉလႄႈ လႆႈ။ ဢိူဝ်ႈ ဝႃႈ ဝႃႈ ႁႃး ပႆႇယဝ်ႉလႄႈ ၵမ်းၵႃႈ ၸပ်းတဵၼ်းၼႆႉၵေႃႈ ၵၢင်ၶိုၼ်း ၸပ်းယဝ်ႉ မၼ်းႁၼ်မုၼ်တႃလေႃႇ ၵၢင်ဝၼ်း ႁႃး ဢိူဝ်ႈ လုၵ်ႉ ၵမ်းၵွၼ်ႇၼေႃႈ။ ဢိူဝ်ႈ မႃး မႃး ပိၵ်ႉၺႃးသၢႆႁႃၸၢတ်ႈမႃးႁႃႉ။